Hey guys, welcome back to my channel VT Kitty. ଯେନ୍ତା କି ମୁଇଁ ଲାଷ୍ଟ ଭିଡ଼ିଓରେ ଦେଖଉଥିଲି, ଏ ଟାଇମ୍ରେ ମୁଇଁ ଚଟନି ବନଉଥିଲି, ଆଉ ଏବେ ସେ ପ୍ରୋସେସଟା କଣ୍ଟିନ୍ୟୁ ଅଛେ। ଆଉ ଏବେ ଆମେ ବନଉଛୁ ମୋମୋଜ ଚଟନି। ତ ଇଟା ପ୍ରୋସେସରେ ଅଛେ। ତାପରେ ମୋମୋଜ ଚଟନି ଅଲରେଡ଼ି ବନିଗଲାନ, ତାପରେ ଏବେ ମୋମୋଜ ବି ବନା ସରଲାନ, ପୁରା ରେଡ଼ି ହେଇକରି ତାପରେ ଆମେ ସନ୍ଧ୍ୟାରେ ଖାଇଲୁ। ତାପରେ ସେ ଦିନଟା ସରଲା। ତାପରେ ଇଟା ନେକ୍ସଟ ଡେର ମର୍ଣ୍ଣିଂ ହେଇଗଲା। ଇଟା ମୋର୍ ଆଈ। ଦେଖୁଁ କେନ୍ତା କେନ୍ତା ପାଉରୁଟି। ଆଜି ଇଟା ନାଇଁ ଦେଖ। ଇଟା କେନ୍ତାଟା? ଇଟା ଏ ବଡ଼ଟା ଦେଖ, ବଡ଼ଟା। ବଡ଼ଟା ଅଛି ଯେ ରେ। ସମାନଟା କେଁ ଗୋ ସବୁ? କେତ୍କି ଇଟା? 30। ବୁଆ, ଗୁଟେ ଗୁଟେ କରି ନାଇଁ ଦେବାର୍ କେଁ? ଦଉଛେଁ ଗୁଟେ ଗୁଟେ ଯେ। ପୁରା ଫେଲ୍ ନେବ ବୋଲଛ। ଚାରଟା। ଟିକେ ବେଶୀ ଅପସନ୍ ଆନତ। ବେଶୀ ଅପସନ୍ ମାନେ ଏ ଲମ୍ବା ଲମ୍ବାଟା ଆନତ। ନାଇଁ ବନବା ବାବୁ ସେଟା। ଗୋଟେ କ୍ରିମର ଅଛି, ହେଟା ଆନତ। ନାଇଁ ବନବା ସେଟା ମାନେ। ନାଇଁ ବନଲେ କାଁ କରବି? ଏନ୍ତାଟା ଏକା ଅଛେ କେଁ ସବୁ? କ୍ରିମ ବାଲା ଅଛେ କେଁ, କ୍ରିମ ବାଲା? କ୍ରିମ ବାଲା ଅଛେ, କ୍ରିମ ବାଲା? ଛଅଟା ଦେବି? ନାଇଁ, ନାଇଁ, ଚାରଟା, ଚାରଟା। ଚାରଟା, ଇଟା ନିଅ ନାଇଁ କାଁ ତମକୁ, ଚାରଟା ଦଉଛେ, ନାଇଁ ହେଲା କାଁ? ମୁଇଁ ତ କାଢ଼ିଦେଲି। କ୍ରିମ ବାଲା ଅଛେ କେଁ, କ୍ରିମ ବାଲା? ହେଁ? କ୍ରିମ। କ୍ରିମ। What ବନେଇ? ଇଡଲି ଆରୁ ଡାଲି ଚଟନି ବନାଲି, ଏବେ ଅଂଶର ଫରମାଇଶ, ଚକୁଳି ଆରୁ ଟମାଟୋ ଚଟନି ବନାଲି। गाजर का हलवा। ଗାଜର ଦେଖେ ଦେଇ। ଦେଖାଲି। ନାଇଁ ଯିବାର ଗୋ। ନାଇଁ ଗାଧବାର ଗୋ। ତ ମୁଇଁ ଭାବଲି ଗୁଟେ ମିନି ହୋମ୍ ଟୁର୍ଟେ ଦେଇଦଉଁ ବୋଲିକରି। ଇଟା ହଉଛେ ମୋର୍ ଅଜା ଘର୍। ଆଉ ଅଜା ଘର୍‌କେ ମୁଇଁ ଟିକେ ଆପଣମାନଙ୍କୁ ଦେଖାମି ବୋଲି ଭାବଲି। ଇଟା ହଉଛେ ଆମର୍ ଭେରାଣ୍ଡା, ମାନେ ସାମ୍ନାରେ ଏଣ୍ଟ୍ରାନ୍ସ ପରେ ଇଟା ଆମର୍ ଭେରାଣ୍ଡା। ଇନ ମୋର୍ ଭାଇ ଦୁଇଟା ବସିଛନ୍। ଆଉ ଏଟା ହଉଛେ ଆମର୍ ଠେକୁଆ, ତାର୍ ନାଁ ହଉଛେ ଗିନି। ମୁଇଁ ଯେନ୍ତା ମୋର୍ ଲାଷ୍ଟ ଭିଡ଼ିଓରେ ଦେଖେଇଥିଲି, ଏଟା ହଉଛେ ଆମର୍ ଅଜା। ସକାଲୁ ଉଠଲା ପରେ ସେ ଚାହା ପିଉଛନ୍। ତାପରେ ଆମେ ଇଟା ଆସ୍ଲୁ ଆମର୍ ହଲ୍, ଇଟା ହଉଛେ ହଲ୍। ଏଇଟା ହଉଛେ ସିଟିଂ ଏରିଆ, ଇନ ଆମର୍ ସୋଫା ସୋଫି, ଟିଭି ଅଛେ। ଏଇଟା ହଉଛେ ମାମୁଁ ଘର୍, ମାନେ ମାମୁଁର ରୁମ୍, ଏଇଟା ହଉଛେ ମାମୁଁର ରୁମ୍। ତାପରେ ଆମେ ଯେନ୍ ଆସୁଛୁ, ଏଇଟା ହଉଛେ ସିଢ଼ି ଘର୍, ଉପରକେ ଯିବା ଲାଗି ରାସ୍ତା। ତାପରେ ଏଇଟା ହଉଛେ ବେଡରୁମ୍। ଆଉ ଏଇଟା ହଉଛେ ମଝି ଘର୍, ମଝି ଘର୍ କହେସନ୍ ଏଟାକେ। ତାପରେ ଏଇଟା ହଉଛେ ପର୍ଚି, ପର୍ଚି ମାନେ ହଉଛେ ଷ୍ଟୋର ରୁମ୍। ଆଉ ଇନ ପରିବା ଫରିବା ଯାହା ରଖବାର୍ ଥିସି ରଖା ହେସି। ତାପରେ ଇଟା ହଉଛେ ଆମର୍ କିଚେନ୍, କିଚେନ୍‌ରେ ଯେନ କି ମୋର୍ ମା ଖାନା ବନଉଛନ୍। ଆଉ ଇନ ଇଟା ହଉଛେ ଆମର୍ ପୂଜା ଘର୍। ତାପରେ ଇଟା ହଉଛେ ଆମର୍ ବାରିଆଡ଼୍, ଯେନ କି ଆମର୍ କୁଆଁ ଅଛେ, ହେଟା ମାନେ ବାଥରୁମ୍। ତାପରେ ଇଟା ଦେଖିଦଉନ୍ ଟିକେ ଆମର୍ ବାରିଆଡ଼୍। ତାପରେ ପଛାଡ଼େ ଯେନ୍ ଅଛେ, ଯେନ୍ ମୁଇଁ ଏବେ ଯାଉଛେଁ, ସେଟା ହଉଛେ ଆମର୍ ମାନେ ଡଷ୍ଟବିନ୍ ଏରିଆ। ସେନ ଆମେ ଡଷ୍ଟବିନ୍ ମଇଳା ମାନେ ଯାହା ବି ଜବରା କଚରା ଥିସି, ସେଟା ସବୁ ହେନ ପକାସୁଁ। ତାପରେ ଇଆଡ଼ୁ ଆମର୍ ସାମ୍ନାକେ ଯିବାର୍ ଲାଗି ଇନ ମିନି ଗାର୍ଡେନଟେ। ଇନ ଆଗରୁ ବହୁତ ସାରା ଗଛ୍ ଲାଗିଥିଲା, ଏବେ ବି ଅଛେ, ବଟ୍ କମ୍ କମ୍ ଗଛ୍ ଅଛେ। ଆକ୍ଚୁଆଲି ଆଗକେ ଗୁଟେ ଫଙ୍କସନ୍ ଆସୁଛେ, ସେଥିର୍ ଲାଗି ସଫା କରା ହଉଛେ। ତାପରେ ଇନ ଏଟା ହଉଛେ ଆମର୍ ଯେନ୍ଟା କି ଏଣ୍ଟ୍ରାନ୍ସ ବେଲେ ଯେନ୍ ଏରିଆ ଦେଖିଥିଲା, ହେଟା ହଉଛେ ଆମର୍ ଭେରାଣ୍ଡା। କାଣା ଏଟା ରେ ଅଂଶ? ଏଟା ମାର୍ବଲ ମାନେ। କାଣା ଖେଲୁଛୁ ବୋଲଛେ? ଏଟା କିଛି ନାଇଁ। ହାଁ? ଇଆଡ଼େ ଆସ, ଆମେ ଖାଇମା ଏକାସେ। ମୁଇଁ ଖାଇ ଆମେ ନା ଭୋକ। ପୁରା ହିରୋ ଏଣ୍ଟ୍ରି ମାରସନ୍। ଆରେ ବାବୁ, ଲାଗୁଛେ ତ ହେନ୍ତା। ଏଇଟା ଚଟନି ହେ। ଏଇଟା ମୋର୍ ଡିମାଣ୍ଡରେ ବନିଛେ। ଏଇଟା ନଡ଼ିଆ ଚଟନି। ଗାର୍ଲିକ ଚଟନି। ଡାଲି। ଡାଲି ଚଟନି। ଖୁଲି, ହଁ। ମୁଇଁ ଇଡଲି କିଛି ନି ଖାଏ। ଇଟା ଆମେ ଝାଡୁଛୁଁ ମାୟା, ଯେନ୍ଟା କି ଗଛର୍ ମାୟା ଖାଇବାର୍ ଗୋଟେ ଅଲଗା ହିଁ ମଜା ଦେସି। ଆମର୍ ଘରେ ବି ଅଛେ, ବଟ୍ ଆମେ ହେନ ଏତ୍କି ଝାଡୁ ନାଇଁ। ଆସ୍ଲା ପରେ ଛୁଆମାନଙ୍କର ସାଙ୍ଗେ ମିଶିକରି ଟିକେ ନିଜେ ତୁଲିକରି ଖାଇବାର୍ ଲାଗି ଭଲ୍ ଲାଗ୍ସି। ତ ଇଟା ହଉଛେ ଆମର୍ ଗଛର୍ ମାୟା, ଯେନ୍ଟା କି ବହୁତ ଟେଷ୍ଟି ଆଉ ବହୁତ ମିଠା ଲାଗ୍ସି ପାଚ୍ଲା ପରେ। ଜାମ୍ ଝାଡୁଛେ ସେ। ହେନ୍ତା ନାଇଁ ରେ, କେତେ ଥର କହେମି ତୋତେ? ଦିଶୁଛେ ନା? ଦିଶୁଛେ ନା ଗୋ ମା ହେଦେ? ପୁରା ପଛାଡ଼େ ତ ଠିଆ ହେଇଛେ। ପଛାଡ଼େ ଠିଆ ହେଲେ କେନ୍ତା ଦିଶବା ରେ ଗେବୁ? ଦିଶୁଛେ ପୁରା, ଯେନ୍ତା ତମକେ ଦିଶୁଛେ ହେନ୍ତା ପୁରା ଦିଶୁଛେ ତ। ହେନକେ ଚା, ହେନକେ, ହେନକେ। ୱାରେ। ଇଏ, ପଡଲା ଦୁଇଟା। ଏତ୍କି ଥାଉ କି ସବୁ? ଏତ୍କି ଥାଉ ନା ବୁଆ। ତାପରେ ହେଇଗଲା ଆମର୍ ଲଞ୍ଚ ଟାଇମ୍। ଆଉ ଲଞ୍ଚଟା ବାହାରେ ଯେତେବେଲେ ସମସ୍ତେ ଆଏସନ୍ ତ ବାହାରେ ମିଶିକରି ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି। ତ ଆମେ ବାଟେ ହିଁ ବାରଣ୍ଡାରେ ବସିକରି ଖାଏସୁଁ। ଆଉ ସେ ଟାଇମ୍ରେ ଏଇଟା ମାଛ ବନା ହେଇଛେ, ଆଉ ହେନ ଆଈ ଆମକୁ ବାଢ଼ି ଦେସନ୍, ତ ସେ ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି। ତ ବାହାରେ ହିଁ ଆମେ ସମସ୍ତେ ଖାଏସୁଁ, ପହେଲା ଛୁଆମାନେ ଖାଇଦେସୁଁ, ତାପରେ ବଡ଼ମାନେ ଖାଏସନ୍। ତ ଏଇଟା ମୋର୍ ଆଈ ହିଁ ସର୍ଭ କରୁଛନ୍। ଖାଇଦେଲୁ? ହଏ, ତାକେ ତୁନ୍ ଶାଗ୍ କିଛି ନି ଥାଇ ଯେ, ହେଥିଲାଗି ରଖିଦେ। ଡାଲି ରଖିଦେ। ଆସୁକେ ଦେଇଦେ। ପଡୁଛେ ଗୋ। ମୁଇଁ ଆନି ଦଉଛେ। ଭାତ ଖାଇବ। Cake. All about today's meal. ହେଁ। ତାପରେ ମୁଇଁ ଦୂରେ ଠିଆ ହେଇସି। ବାଇଗନ ବି ଫିଶ। ଏଇଟା ସେ ବେଙ୍ଗଲୀ ମାନେ ଏନ୍ତା କରସନ୍, ଏନ୍ତା କରସନ୍ ନାଇଁ? ମାଛେର ଭାଜା, ମାଛେର ଝୋଲ। ଝୋଲ, ଝାଲ। हो गया। ହେଇଗଲା। ଆର୍ ଇଟା ସବୁ ଆଇର ଏକା ପ୍ରିପାରେସନ୍। ଆମର ଆଇର ସବୁ କ୍ରିଏସନ୍। ଭଲ୍ ଲାଗୁଛେ। ତାପରେ ମୋର୍ ଯେନ୍ ଆଣ୍ଟି ଆସିଛନ୍, ସେ ପଲାବାର୍ ଥିଲା, ତ ହେଥିଲାଗି କିଛି ମିଠା ଆନବାର୍ ଥିଲା। ଆଉ ଆମର୍ ଗାଁରୁ 3-4 କିଲୋମିଟର ଡିଷ୍ଟାନ୍ସରେ ଗୁଟେ ଜାଗାରେ ବହୁତ ବଢ଼ିଆ ମାଲପୁଆ ଆଉ ଗଜା ବନାସି, ତ ହେନକି ଆମେ ଯାଇଥିଲୁ ମିଠା ଆନବାର୍ ଲାଗି। ମୋର୍ ଅଜା ଆଉ ଭାଇ ଆକ୍ଚୁଆଲି ଯାଇଥିଲେ, ତ ସେନଟା ବହୁତ ହି ବଢ଼ିଆ ଲାଗ୍ସି ଆଉ ହେନ ବହୁତ ଭିଡ଼ ବି ହେସି। ତ ଏବେ ଆମେ ହେନକେ ଯାଉଛୁଁ, ତ ସେନର୍ କେନ୍ତା ମିଠା ବନସି ଯେ, ତ ଆପଣମାନେ ବି ଦେଖୁନ୍। This is the place ଯେନ୍ଟାକି ଆମେ ବହୁତ ପସନ୍ଦ କରସୁଁ ଇନର୍ ମିଠା ଖାଇବାକେ। ଦେଖୁନ୍ କେତେ ଭିଡ଼ ହେଇଛେ, ବହୁତ ସାରା ଲୋକ୍ ବି ଅଛନ୍ ଇନକେ ଆସବାର୍ ଲାଗି। ଗାଁର ଲୋକ୍ ଏକା ବହୁତ ଆଏସନ୍ ଇନକେ ଆନବାର୍ ଲାଗି। ଛେନାପୋଡ଼, ଯାହା ବି ମିଠା ମାନେ ଥିସି, ଏଟା ସବୁ ଇନ ମିଲସି। ଆଉ ଯେ ଇନର୍ ବେଶୀ କରି ମାଲପୁଆ ଭଲ୍ ଲାଗ୍ସି। ମାଲପୁଆ ଗୁଟେକେ 10 ଟଙ୍କା, ବାକି ଟେଷ୍ଟ ଏନ୍ତା ଭଲ୍ ଥିସି। ବରା ସିଙ୍ଗଡ଼ା ବି ଇନର୍ ବହୁତ ବଡ଼ ବଡ଼ ଥିସି, 20 ଟଙ୍କାକେ ତିନିଟା ଏନ୍ତା ଆମର ଇନ ଦେସି, ଏନ୍ତା ଏକା ଥିସି। ଆଉ ଇନର୍ ମାଲପୁଆ ଆକ୍ଚୁଆଲି ବେଶୀ ଫେମସ୍, ଯେନ୍ଟାକି ଆମେ ଖାଉଛୁଁ, ଆଉ ହେଟା ବି ଆନିକରି ଆସ୍ଲୁଁ। ତାପରେ ସବୁ କାମ୍ ସରିଲା ପରେ ଆମେ ଟିକେ ଉପରକେ ଚିଲ୍ କରବାର୍ ଲାଗି ପଲେଇ ଆସ୍ଲୁଁ। ତାପରେ ମୋର୍ ଭାଇ ଆଉ ମୁଇଁ, ଯେନ୍ ମୋର୍ ସାନ ଭାଇ, ଉପରକେ ପଲେଇ ଆସ୍ଲୁଁ। ଆଉ ଇନ ଟିକେ ହେନ୍ତା ଏକା ମଜା ମସ୍ତି କରୁଥିଲୁ। ଇଆଡ଼େ ବି ଅଛି, ଚାଲ। ଇନେ ବି ଇଟା ଚୋର୍ ବଜାର କଲେକ୍ସନ୍ ହେ। ଆର୍ ଇ ଚୋର୍ ବଜାର କଲେକ୍ସନ୍ ଏଟା 5 ଟଙ୍କାରେ ମିଲୁଛେ। କେନ୍ ଘିନବା ଚାହେବା। ଆଉ ଏଟା ବି ତ ମୁଁ ଯେତେବେଲେ ଖାଇବୁ ଏ ମୁନଗା ଶାଗ୍। ଦେଖିନ, ଧାନ ଶୁଖେଇଛନ୍, ଦେଖିଥିଲୁ କେଁ? ଏଇ। ଉପରେ ଶୁଖେଇଛେ। ତଲେ ଜାଗା ନାଇଁ। ଏ ଦେଖ ଡୁଲି ମାନେ। ତୁଇ ଯାଇଛୁ କି ନାଇଁ କେଭେ ଡୁଲିକେ? ନାଇଁ। ତୁଇ ବନ୍ଧକେ କେଭେ ଗାଧି ଯାଇଛୁ କି ନାଇଁ? ତୁଇ କେଭେ ବନ୍ଧକେ ଗାଧି ଯାଇଛୁ କି ନାଇଁ? ନାଇଁ। କେଭେ ନି ଯାଇ? ତୁଇ ପହଁରି ଜାନିଛୁ? ନାଇଁ, ତମେ ଜାନିଛ? ନାଇଁ, ବାକି ମୁଇଁ ବନ୍ଧକେ ଗାଧି ଯାଇଛେ। ମୁଇଁ ନାଇଁ ଯାଏ ବନ୍ଧକେ ଗାଧି। କେନକେ? ବନ୍ଧକେ। କାଁ ଯେ ବେଲେ ଆଚାର ବନାବ କେଁ? ନାଇଁ, ଅଧା ଅଧା ଚରି ଦେମୁ, କେନ ଆଚାର ବନାସି? ସେ ବଡ଼ ବଡ଼ ବୁରୋ କେନ ମିଲସି ଗୋ? ଧୁଇଲେ ଖାଇବ। ସେ ଆନଲି ଆର୍ ତ ଲୁକେଇ ଦେଇଛେ, ଆମର ହେମନ୍ତ ଗଲା, କାହାକେ ନାଇଁ ଦେଖେଇ। କାହାକେ ନାଇଁ ଦେଖାବା। କାହାକେ ବି ନାଇଁ ଦେଖାବାର ପରେ। ଆର୍ କାଁ କରବା, ମାଘ ହେଲା ଦେଖି। ଦୁଇଟା ରଖିଦେଇଛେ। ଜନି। ଭଲିଆ ହେ। ଆଚ୍ଛା, ପାକେଟ୍ ଛାଡ଼ି କାଁ ବୋଇଲେ? ନାଇଁ ପଡ଼େ। ଚପଲ ଘିନି ଆନି ପିନ୍ଧିଥିଲୁ। ତାପରେ ସନ୍ଧ୍ୟାରେ ଆମେ ଉପରେ ଖାନା ରାନ୍ଧବାର୍, କାଠ ଚୁଇଲ୍ରେ ରାନ୍ଧି କରି ଖାନା ଖାଇବାର୍ ଗୁଟେ ପ୍ଲାନ୍ଟେ ବନାଲୁ। ତ ଏଇଟା ମୋର୍ ଆଣ୍ଟି ଏବେ ନିଆଁ ଜଲଉଛନ୍, ତାପରେ ଆମେ ଖାନା ବନାମୁ। ତ ମୁଇଁ ଏବେ ଆନି ଯାଉଛେଁ କଢ଼େଇ। କାଣା ବନାମା? ଆଲୁ ଚପ୍ ବନାମା, ଅଂଶର ଫରମାଇଶରେ। ଲିଭିଗଲା, ନିଆଁ ଲିଭିଗଲା। Child labour ଦେଖ। ହଁ, ଚାଇଲ୍ଡ ଲେବର। ବେଚାରା ମୁହଁ କରୁଛୁ କେଁ? ହଁ, ଭଲ୍ କାମ୍ କରିଦେବା ବୋଲି। ସେ କଥାକେ କହୁଛି। ହସ ନା ଟିକେ, ହସ, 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 ହସ। ଏନ୍ତା ମୁଡ୍ ଉପରେ। ସାର୍ କେ ମ୍ୟାଡ଼ାମ୍ କେ ଆଜ୍ ତକ୍ ନି ଆନୁ। ନାଇଁ, ତମେ ସାର୍ ହେ। ତ ଇଂଲିଶ ମିଡିୟମରେ ପଢୁଛୁ। ଇବା ବିରି ବରା ବେଲା ଚାଉଲ ବରା ବନାଉଛୁ। लेके आओ, लाई में बचाओ, सब करेगा बेटा मेरा। कारीगर मैं कारीगर, चाउल बरा का कारीगर। बाजीगर। नहीं, नहीं, वहाँ कर दे, माऊ देख ले, रखी दे, रखी। ଓ, ପୁରା ବଡ଼ ବଡ଼ ବନେଇଛ ଗୋ ମା। ସେ ବାଲା, ସେ ଆମର ଫେମସ୍ ଚାଉଲ ବରା ଏନ୍ତା। ମସ୍ତ ହେଇଛେ ନା? ପୁରା ମସ୍ତ ଫୁଲିଛେ। କାରିଗର, କେତେ ଟଙ୍କା ପ୍ଲେଟ୍ କେ? हैं? ऐसे ही लोग कारीगर बन जाते हैं। ପ୍ଲେଟ୍ କେ ପାଞ୍ଚଟା ନ? 10 ଟଙ୍କା କେ ପାଞ୍ଚଟା। खूब महंगा, खूब महंगा। बिक्री नहीं हुए थे। କୋଉଠି ଦେଖିଲା ମୋର୍ ମା ବି ଏଇଟା। ସେ କି ଖାଲି ବୁଲି ବୁଲି ବୁଲୁଛ ଖାଲି। ଚାଲ। କାଢ଼ ନା। ହେଲା ନା ବୋଧେ ମା? ଏଇଟା ଭେଜ୍ ଲେଗ୍ ପିସ୍। Welcome. Hello. ଦୂରକେ ଯା, ଦୂରକେ। କାମ ବହେ। କହିଲୁ ସାନ ବହେ। I hostel ରହିଛେ। ନାଇଁ, ଝୋଲ୍ ଟିକେ ନାଇଁ। ଝୋଲ୍ ଟିକେ। ଇଟା ଆଇ ମା ମାନେ ଖାଇବେ କେଁ ଯେ? ବଲାଙ୍ଗରିଆ ଖାନା। बाय, फिर मिलेंगे। फिर मिलेंगे नेक्स्ट मंथ। ए अंश, तू भी कर, तू भी बाय कर, नहीं। बाय। फिर मिलेंगे next month. Bye, next time मिलेंगे। काଣା, କାଣା? नेक्स्ट टाइम मिलेंगे। ପୁଏଲ। ପୁଏଲ। ପୁଆଲ, ପୁଆଲ। କାହାର ଲାଗି? ମୋର୍ ଚୁ ଲାଗି। ଆର୍ ଚୁ ମୋର୍ ଠେକୁଆ। ଏବେ ମୋର୍ ଆଣ୍ଟି ମାନେ ପଲଉଛନ୍ ଏଟା, ଆଉ ତାପରେ ଖାଲି ଆମେ ହିଁ ରହିଗଲୁ, ତ ଟିକେ ସେମାନଙ୍କୁ ମିସ୍ ବି କରମୁ, ବଟ୍ ଆଉ 2 ଦିନ ପରେ ଆମେ ବି ପଲାବାର ଅଛି। I Hope କି ଆପଣଙ୍କୁ ମୋର୍ ଇ ଭିଡ଼ିଓଟା ଭଲ୍ ଲାଗଲା। ଯଦି ଆପଣଙ୍କୁ ଭଲ୍ ଲାଗୁଛେ ମୋର୍ ଭିଡ଼ିଓଜ୍ ମାନେ, ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ଆଉ ଭିଡ଼ିଓରେ ଲାଇକ୍, ସେୟାର ଆଉ କମେଣ୍ଟ ସିଓର କରବେ। ଆଉ ଭିଡ଼ିଓଟାକେ ଲାଷ୍ଟ ତକ୍ ଦେଖବାର୍ ଲାଗି thank you so much.